ກ່ອນທີ່ໜູຊິພາເຂົ້າເລື່ອງໃນມື້ນີ້ ຕ້ອງຖາມກ່ອນວ່າທຸກຄົນມັກຟັງເລື່ອງລາວຊີວິດປະຈຳວັນຂອງຍາຍສົມລັກຢູ່ແມ່ນບໍ່? ຖ້າທຸກຄົນມັກກໍຢ່າລືມຄອມເມັນເພື່ອເປັນກຳລັງໃຈໃຫ້ໜູເຮັດຄລິບຕໍ່ໆໄປນຳເດີຈ້າ. ໃນເມື່ອຊ່ວງບ່າຍ ຫຼັງຈາກທີ່ເຮົາໄດ້ຈັບປາອອກຈາກບໍ່ແລ້ວ ເຮົາກໍໄດ້ນຳປານິນທັງໝົດແປດຕົວມາໃສ່ເກືອ. ບັນຍາກາດໃນຕອນເຢັນກໍເປັນອີ່ຫຍັງທີ່ອົບອຸ່ນມາກໆ ມີຄວາມສຸກ. ຕາເວັນກໍເລີ່ມລັບຟ້າ, ນົກນ້ອຍກໍເລີ່ມບິນກັບລັງ, ຊຶ່ງກໍເປັນເວລາ 5 ໂມງເຢັນ. ທ້ອງຟ້າທີ່ກ່ອນໜ້ານີ້ຊຶ່ງດູສົດໃສ ກໍເລີ່ມປ່ຽນມາເປັນສີສົ້ມອ່ອນ ພ້ອມທີ່ຈະຕ້ອນຮັບພະຈັນຂຶ້ນເທິງຟ້າ. ພໍ່ຄົວແມ່ຄົວໃນການທຳອາຫານຂອງເຮົາມື້ນີ້ກໍຊ່ອຍກັນຄົນລະໄມ້ຄົນລະມື. ຄົນໜຶ່ງກໍມີໜ້າທີ່ເຜົາປາ, ອີກຄົນໜຶ່ງກໍມີໜ້າທີ່ເຮັດນູ້ນເຮັດນີ້. ສ່ວນເດັກນ້ອຍທີ່ເພິ່ງຈະຂຶ້ນຈາກນ້ຳມາ ກໍພາກັນໄປອາບນ້ຳລ້າງຕົວກ່ອນຊິອອກມາກິນເຂົ້າກັນ. ແລະໃນລະຫວ່າງນີ້ກໍບໍ່ໄດ້ເຮັດອີ່ຫຍັງມາກມາຍ, ກໍນັ່ງເມົ້າມອຍຄຸຍກັນໄປສັບເພເຮລະ ແລ້ວກໍຕະໂກນຄຸຍກັນໄປມາ ເພາະວ່າຕ້ອງຄຸຍກັນ ແລ້ວກໍຕ້ອງເຮັດອາຫານໄປນຳ. ແຕ່ວ່າກໍເປັນອີ່ຫຍັງທີ່ສະໜຸກດີຄືກັນ. ຄັນຊີໂອໃຫຍ່ກໍນັ່ງຖ້າກິນເຂົ້າເດ້ນັ້ນນະ. ຕັດມາທີ່ຝັ່ງນີ້ ອັນນີ້ນານາກໍຊິພາກັນເຮັດໝົກຂີ້ປາ ເປັນສ່ວນທີ່ອອກມາຈາກໜ້າທ້ອງຂອງປາ ຊຶ່ງຊິເອົາມາເຮັດອາຫານ. ບາງຄົນກໍບໍ່ໄດ້ມັກ, ບາງຄົນກໍມັກ, ຢູ່ທີ່ຄວາມສະດວກຂອງໃຜຂອງມັນເລີຍວ່າຜູ້ໃດຊິກິນຫຼືບໍ່ກິນ. ແລ້ວກໍພາກັນເອົາກຸ້ງຂຶ້ນເຕົາທັນທີ ເພື່ອບໍ່ໃຫ້ເປັນການເສຍເວລາຄັກ. ແລ້ວກໍແວ່ມາເບິ່ງບັກຫຼ້ານ້ອຍທີ່ຍາຍສົມລັກກຳລັງປ້ອນເຂົ້າໃຫ້. ແລ້ວກໍຕັດມາຝັ່ງນ້າຊຽງຊິເຮັດຕຳບັກຫຸ່ງ ກໍເລີຍໄດ້ຟັກຕຳບັກຫຸ່ງຖ້າ. ສ່ວນເມນູຂີ້ປາທີ່ຕຽມໄວ້ ຕຽມເຄື່ອງອີ່ຫຍັງເສັດ ພ້ອມທີ່ຈະເອົາໄປຂົ້ວແລ້ວ. ນານາກໍເລີຍພາກັນໄປເກັບຜັກແພ້ວມາໃສ່ ເພື່ອຊິໄດ້ມີຄວາມຫອມຂອງຜັກແພ້ວຕີຂຶ້ນມາ. ສ່ວນຜັກແພ້ວນີ້ກໍໄດ້ມາຈາກສວນເຮົານີ້ລະ ບໍ່ໄດ້ມາຈາກໃສເລີຍ. ຊິວ່າໄປກໍຫາງ່າຍຢູ່ກິນງ່າຍຢູ່ເດ້ເນາະ. ແລ້ວຫຼັງຈາກນັ້ນກໍເອົາໄປໝົກຢູ່ສັກພັກ ກໍໄດ້ອອກມາເປັນເມນູຂີ້ປາທີ່ເສັດສົມບູນ. ຫອມຄັກ ແຕ່ວ່າກິນບໍ່ເປັນ. ແລ້ວນ້າຊຽງກໍໄດ້ເລີ່ມການບັນເລງຕຳບັກຫຸ່ງ. ບອກແລ້ວວ່ານ້າຊຽງລາວເຮັດຕຳບັກຫຸ່ງແຊບ. ບໍ່ວ່າຊິເປັນຄລິບໃດກໍຊິມີນ້າຊຽງນີ້ລະທີ່ຕຳບັກຫຸ່ງໃຫ້ເຫັນ. ຜ່ານໄປບໍ່ດົນ ຕາເວັນກໍເລີ່ມລັບຟ້າ ທ້ອງຟ້າກໍມືດ, ອາຫານຂອງເຮົາກໍເລີ່ມເສັດສົມບູນກັນເບິດແລ້ວ. ແລ້ວແນວກິນບາງສ່ວນກໍຖືກຍົກເສີບມາໄວ້ເທິງໂຕະ. ໃນລະຫວ່າງນີ້ເດັກນ້ອຍກໍອາສາໃນການຍ່າງກຸ້ງເຜົາ. ເຕົາຮ້ອນໆ ຢືນຍ່າງກັນສອງຄົນເກັ່ງຄັກ. ແລ້ວພາເຂົ້າຂອງເຮົາກໍຊິແຍກອອກເປັນສອງພາ ເພາະວ່າຄົນມັນຫຼາຍບໍ່ຕ່ຳກວ່າ 10 ຄົນເລີຍ, ກໍເລີຍໄດ້ແຍກກັນກິນບາງສ່ວນ. ສ່ວນບັກຫຼ້ານ້ອຍກິນເຂົ້າເສັດກໍຫຼິ້ນໃຫຍ່ເລີຍ ຢອກກັນກັບອ້າຍເຂົາ ຫົວເລາະຊອບໃຈວ່າຊັ້ນ. ແລະຫຼັງຈາກນັ້ນກໍພາກັນລົງມືກິນອາຫານເຢັນ ເນື້ອປາໝົດກ້ຽງເລີຍ ອະລ່ອຍທີ່ສຸດ. ແລະແລ້ວມື້ນີ້ກໍຈົບໄປພ້ອມກັບຄວາມອີ່ມອົກອີ່ມໃຈຂອງທຸກຄົນ. ຕົກມາມື້ຖັດໄປ ຊິພາມາເບິ່ງຍາຍສົມລັກຊ້ອມຮ້ອງເພງກັບນ້ອງຊາຍ. ຢາກບອກຢູ່ວ່າປົກກະຕິນ້າສຸດຫຼໍ່ລາວເປັນຄົນທີ່ຮ້ອງເພງເພາະມາກໆ ເພາະວ່ານ້າສຸດຫຼໍ່ລາວເຄີຍໄປປະກວດ The Voice ແລ້ວກໍໄປຫາຄຸນຄູສະຫຼາມາກ່ອນເດ້. ຊິຮຽກໄດ້ວ່ານ້າສຸດຫຼໍ່ລາວເປັນຄົນທີ່ຮ້ອງເພງໄດ້ໄພເລາະ. ຖ້າຜູ້ໃດເຄີຍເຫັນລາວຮ້ອງເພງກັບຍາຍສົມລັກມາບ້າງແລ້ວ ນັ້ນລະ ກໍເລີຍເປັນທີ່ມາວ່າທຳໄມມື້ນີ້ຍາຍສົມລັກເຖິງໄດ້ມາຊ້ອມຮ້ອງເພງກັບນ້ອງຊາຍ. ດ້ວຍຄວາມທີ່ວ່າລາວເປັນຄົນທີ່ມີສຽງເປັນເອກະລັກ, ຍາຍສົມລັກກໍເລີຍຢາກໃຫ້ນ້ອງຊາຍຂອງຍາຍສົມລັກໄດ້ລອງໄລຟ໌ສົດຜ່ານຕິກຕັອກເບິ່ງ ຊິໄດ້ມີຄົນເຂົ້າໄປຕິດຕາມ, ໄດ້ເຫັນຄວາມສາມາດໃນມຸມນີ້ຂອງນ້ອງຊາຍກັບຂອງ ແລ້ວກໍໄດ້ຮູ້ຈັກມາກຂຶ້ນ, ຖືວ່າເປັນການຊ່ອຍໆກັນ. ແລ້ວຍາຍສົມລັກກໍຊ່ອຍບິວ ຊ່ອຍເອັນເຕີເທນເຕັມທີ່, ແຕ່ປາກົດວ່າມື້ນີ້ຄົນກໍເຂົ້າຊົມຫຼາຍຄັກ ເປັນຈຳນວນ 1000 ຄົນໄດ້ ແລ້ວກໍຖືວ່າເຍອະມາກໆເລີຍ. ຄຸນນ້າສຸດຫຼໍ່ກໍຕື່ນເຕັ້ນແທບໂຕສັ່ນ, ແລ້ວກໍຊິມີຄົນຄອຍຕອບຄອມເມັນ, ຄອຍອ່ານຄອມເມັນໃຫ້ຕະຫຼອດຢູ່ດ້ານຂ້າງ, ຊຶ່ງກໍບໍ່ແມ່ນຜູ້ໃດ ກໍຊິເປັນລູກສາວຂອງຄຸນນ້າສຸດຫຼໍ່ຫັ້ນລະ. ນ້ອງເປັນເດັກທີ່ຕາຮັກ ແລ້ວກໍຄອຍຊັບພອດພໍ່ທຸກຢ່າງ. ແລ້ວໃນລະຫວ່າງການຮ້ອງເພງ ຍາຍສົມລັກກໍໄດ້ມີການຫຼິ້ນກັບຄົນເບິ່ງ ຄືຈັ່ງຍາຍສົມລັກໄດ້ຫຼິ້ນກັບຄົນເບິ່ງຂອງກະຂອງ. ພະຍາຍາມເປັນຕົວຢ່າງໃຫ້ນ້ອງໄດ້ເຫັນມາກທີ່ສຸດ. ຍາມລຳກະລຳ, ຍາມເຕັ້ນກະເຕັ້ນ, ຍາມເອັນເຕີເທນກະເອັນເຕີເທນ ຕາມສະໄຕຍາຍສົມລັກເລີຍ. ຍາຍສົມລັກບໍ່ເຄີຍຄິດວ່າຜູ້ໃດຕ້ອງໄດ້ດີກວ່າກະຂອງ. ຍາຍສົມລັກຄິດແຄ່ວ່າຖ້າມີຄົນຕ້ອງການຄວາມຊ່ວຍເຫຼືອ ຫຼື ຕ້ອງການແຮງຊັບພອດ, ຍາຍສົມລັກກໍຊິຄອຍເປັນແຮງຊັບພອດຢູ່ຕົງນັ້ນ, ຊິຄອຍຜັກດັນໃຫ້ອີກຄົນກ້າວໄປເຖິງຝັນ. ແມ້ວ່າມື້ນັ້ນຍາຍສົມລັກຊິມີເລື່ອງຕ້ອງເສຍໃຈ, ແຕ່ກໍຕ້ອງເຮັດໜ້າທີ່ຂອງກະຂອງຕໍ່ໄປ, ເພາະຄວາມອ່ອນແອບໍ່ໄດ້ເຮັດໃຫ້ຍາຍສົມລັກກ້າວໜ້າ. ນັ້ນລະຈ້າ ເລີຍເປັນເຫດຜົນວ່າເປັນຫຍັງລາວຕ້ອງມີເອເນີຈີຢູ່ຕະຫຼອດ, ຈົນວ່າຄ່ຳແລ້ວກໍຍັງມີເອເນີຈີຕໍ່ໄດ້. ມາຮອດກໍເຕັ້ນກັບຫຼານນ້ອຍຊຸດໃຫຍ່ໄຟກະພິບເລີຍ. ຍາຍກັບຫຼານມັກມ່ວນຄັກ. ເລື່ອງລາວໃນມື້ນີ້ກໍຈົບໄປ. ຄລິບຕໍ່ໄປຊິມີອີ່ຫຍັງ ຢ່າລືມລໍຕິດຕາມຊົມກັນເດີຈ້າ.